በስመ አብ ወወልድ ወመንፈስ ቅዱስ አሐዱ አምላክ አሜን። በሀገር ውስጥና ከሀገር ውጭ ያላችሁ በእግዚአብሔር ስም እንደምን ሰነበታችሁ? እንግዲህ በነገው ዕለት ምኩራብ ይታሰባል ማለት ነው። ዐቢይ ጾም ከገባ ሦስተኛ ሳምንት ነው። ምስባኩ ምን ይላል? እስመ ቅንአተ ቤትከ በልዐኒ ትዕይርቶሙ ለእለ ይትዔየሩከ። ወድቀ ላዕሌየ ወቀጻዕክዋ በጾም ለነፍስየ። ቅዳሴ ዘእግዚእነ ነው። ቅዱስ ያሬድ ደግሞ ስለ ምኩራብ ምን ይላል? በዜማ እንላለን። ሃሌሉያ፣ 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 ሃሌሉያ። ቦአ ኢየሱስ ምኵራበ አይሁድ ወመሀረ ቃለ ሃይማኖት ወይቤሎሙ ምጽዋተ አበድር እመሥዋዕት። አነ ውእቱ እግዚአ ለሰንበት ወአቡሃ ለምሕረት። እግዚአ ውእቱ ለሰንበት ወልደ እጓለ እመሕያው። ኢትግበሩ ቤተ አቡየ ቤተ ምሥያጥ፣ ቤትየሰ ቤተ ጸሎት ይሰመይ። ቦአ ምኵራቦሙ ወገሠጾሙ ያርምሙ አንከሩ ምህሮቶ ሞገሰ ቃሉ ወጣዕመ ነገሩ ወሳእሳፉ። ሃሌሉያ ለሰማይ አቅዲሙ ፈጠሮ ወለምድርኒ በእደዊሁ ሣረራ። ለሰንበት አክበራ ገሠጻ ለባሕር በአቅማ ከመ ትቁም ወኢትታደው ሞሰና። ቀሪውን ወንጌሉን በነገው ዕለት እለቅላችኋለሁ። እግዚአብሔር ይስጥልኝ። አመሰግናለሁ።